କେତେ କଷ୍ଟେ ମୋର୍ ମା ଦେବକୀ। ଛାଡ଼ି ଦେ। ହେ ମତେ ଗର୍ଭେ ଧରିଲା, ମତେ ଜନମ କଲା ଗୋ। କେତେ କଷ୍ଟେ ମୋର୍ ମା ଦେବକୀ। 5 ମାସ ଗର୍ଭ ମା ତାଙ୍କୁ ହୁଅନ୍ତେ। 5 ମାସ ଗର୍ଭ ମା ତାଙ୍କୁ ହୁଅନ୍ତେ, ମୋର୍ ମା ତାଙ୍କୁ ହୁଅନ୍ତେ। ସଖା, ଡଗର ଯାଇ କଂସକୁ କହିଲା ଗୋ, କେତେ କଷ୍ଟେ ମୋର୍ ମା ଦେବକୀ। ହେ ମତେ ଗର୍ଭେ ଧରିଲା, ମତେ ଜନମ କଲା ଗୋ, କେତେ ଦୁଃଖେ ମୋର୍ ମା ଦେବକୀ। ସଖା, ଆରେ ଯେନ ମା ଯଦି ଗୁଟେ ପୁଅ କି ଗୁଟେ ଝିଅ ଜନ୍ମ କରିଥିବା, ସେ ମା ହିଁ ପ୍ରସବ ବେଦନା, ଗର୍ଭର ଯନ୍ତ୍ରଣା, ସେ ମା ହିଁ ଜାନି ପାରବା। ସତ୍ କଥା ରେ ବୁଆ। 5 ମାସ ଗର୍ଭ ମା ତାଙ୍କୁ ହୁଅନ୍ତେ, ଡଗର ଯାଇ କଂସକୁ କହିଲା। କାଁ ବୋଲୁଛେ? ଯେତେବେଲେ ଦେବକୀର ଗର୍ଭକେ 5 ମାସ ହେଇଗଲା, ହଁ, ହଁ। ଡଗର ଯାଇକରି କଂସକେ କହୁଛେ। କାଁ ବୋଲୁଛେ? ମହାରାଜ, ହଜୁର, ଦେବକୀର ଗର୍ଭକେ 5 ମାସ ହେଇଗଲାନ। ହେଇଗଲାନ। ତମେ ସତର୍କ ହେଇକରି ରହ, ନାଇଁ ହେଲେ ତମକୁ ମାରିଦେବା ବୋଲୁଛେ। ମାରିଦେବା। ତ ଏଇ ସମୟକେ କେନ୍ତା କରିଛେ କଂସ ବାବୁ? କେନ୍ତା କରିଛେ? ଆରେ ଡଗର ମୁଖରୁ ବାରତା ପାଇ। ଆଚ୍ଛା। କଂସ ରାଜା ମନେ ମନେ ଭାଲଇ, କଂସ ରାଜା ମନେ ମନେ ଭାଲଇ। ଡଗର ମୁଖରୁ ବାରତା ପାଇ। କଂସ ରାଜା ମନେ ମନେ ଭାଲଇ, କଂସ ରାଜା ମନେ ମନେ ଭାଲଇ। କି ବୁଦ୍ଧି କରିବି, କେମନ୍ତେ ବଞ୍ଚିବି? କି ବୁଦ୍ଧି କରିବି, କେମନ୍ତେ ବଞ୍ଚିବି, ମୁଇଁ କେମନ୍ତେ ବଞ୍ଚିବି? ସଖା, ଆରେ ଦେବକୀର ଗର୍ଭ ଭଗାରି ହେଲା ରେ, କେତେ କଷ୍ଟେ ମୋର୍ ମା ଦେବକୀ। ଏ ମତେ ଗର୍ଭେ ଧରିଲା, ମତେ ଜନମ କଲା ଗୋ, କେତେ ଦୁଃଖେ ମୋର୍ ମା ଦେବକୀ। ସଖା, ଇଆଡ଼େ ମାସ ବଢ଼ି ବଢ଼ି ଯାଉଛେ। ଆଚ୍ଛା, ଆଚ୍ଛା, ଆଚ୍ଛା। ହଁ, ହଁ। ଆରେ 8 ମାସ ହେଲା ସମ୍ପୂର୍ଣ୍ଣ। ଆଚ୍ଛା। ବନ୍ଦୀ ଘରେ ହେଲି ଜନମ ମୁଇଁ, ମାମୁଁ ଘରେ ମୋର ହେଲି ଜନମ। ପୁରା ତମେ ବନ୍ଦୀ ଘରେ ଜନ୍ମ ହେଲ। ହଁ, ହଁ। ବୋଇଲେ ତମର ମା ଛତୁଆ ଗୁଣ୍ଡ ନାଇଁ ପାଇଥିବା। ହେତେବେଲେ କାଣା ଚଲୁଥିଲା କେଁ? ନେ ଚଲୁଥାଇ। ନାଇଁ, ନାଇଁ ସଖା। ତୁଇ ହେତି ଲାଗି ବୁଠି ହେଇଯାଉଛୁ ରେ ପିଲା। ହେଇଥିବା। ହେ ଛତୁଆ ଗୁଣ୍ଡ ନାଇଁ ଖାଇବାର। ଆରେ 8 ମାସ ହେଲା ସମ୍ପୂର୍ଣ୍ଣ। ବନ୍ଦୀ ଘରେ ହେଲି ଜନମ ମୁଇଁ, ମାମୁଁ ଘରେ ମୋର ହେଲି ଜନମ। ତମ୍ବାଖ ପରାରେ ଗୁପ୍ତ ବସୁଦେବ, ତମ୍ବାଖ ପରାରେ ଗୁପ୍ତ ବସୁଦେବ ରେ, ଗୁପ୍ତ ବସୁଦେବ। ଆରେ ଗୋପପୁରେ ମତେ ଛାଡ଼ି ଆସିଲା ଗୋ, କେତେ କଷ୍ଟେ ମୋର୍ ମା ଦେବକୀ। ମତେ ଗର୍ଭେ ଧରିଲା, ମତେ ଜନମ କଲା ଗୋ, କେତେ ଦୁଃଖେ ମୋର୍ ମା ଦେବକୀ। ସଖା, ଯେତେବେଲେ 8 ମାସ ହେଇଗଲା ଦେବକୀର ଗର୍ଭକେ, ଆଚ୍ଛା, ଆଚ୍ଛା। ଭଗବାନ ଜନ୍ମ ଗ୍ରହଣ କଲେ, ହଁ, ହଁ। ମଥୁରାରୁ ଗୋପପୁରକେ ପଲେଇଗଲେ। ଓଏ! ସେଇ ଗୋପପୁରରେ କେନ୍ତା କରୁଛନ୍? କେନ୍ତା କରୁଛନ୍? ଆରେ ଗୋପରେ ରହିଲି 8 ବରଷ। ଛାଡ଼ି ଦେ। ଅଷ୍ଟମଲ୍ଲ କଲି ବିନାଶ ମୁଇଁ, ଅଷ୍ଟମଲ୍ଲ କରିଲି ଧ୍ୱଂସ। ଏହେ! ଗୋପରେ ରହିଲି 8 ବରଷ। ଅଷ୍ଟମଲ୍ଲ କରିଲି ଧ୍ୱଂସ ମୁଇଁ, ଅଷ୍ଟମଲ୍ଲ କଲି ବିନାଶ। ଚଣ୍ଡାଳ ଲେଖଇ ଗୁରୁ ପାଦ ଧ୍ୟାଇ। ଆଚ୍ଛା। ଚଣ୍ଡାଳ ଲେଖଇ ଗୁରୁ ପାଦ ଧ୍ୟାଇ ରେ, ଗୁରୁ ପାଦ ଧ୍ୟାଇ। ସଖା ହୋ, ଆରେ ମାତା ପିତା ପାଦ ଶରଣ ଗଲା ଗୋ, କେତେ କଷ୍ଟେ ମୋର୍ ମା ଦେବକୀ। ହେ ମତେ ଗର୍ଭେ ଧରିଲା, ମତେ ଜନମ କଲା ଗୋ, କେତେ କଷ୍ଟେ ମୋର୍ ମା ଦେବକୀ। ହରି ହେ ଜୟ ନଳିନୀକ୍ଷଣ ମୁରାରୀ, ଜୟ ଜୟ ବେଣୁ ବାଦନକାରୀ। ହେ ଜୟ ଶ୍ରୀକୃଷ୍ଣ ଜୟ ଦାମୋଦର, ଜୟ ଘନଶ୍ୟାମ ରାଧିକାର ବର, ତବ ପାଦେ ରହୁ ଚିତ୍ତ। ଆଉ ନିଶ୍ଚିନ୍ତରେ ରହୁ ଏହି ଆଜ୍ଞା ହେଉ ଦୀନବନ୍ଧୁ, ଦୀନବନ୍ଧୁ ହେ। ହରି କହିବି ତବ ଚରିତ୍ର ଦୀନବନ୍ଧୁ ହେ। ହରି ହେ ଶୁକଦେବଙ୍କୁ ପରୀକ୍ଷିତ ପୁଛି, କେମନ୍ତ ପ୍ରକାରେ ଯଶୋଦା ବଛି। ହେ ରାଧିକା ସହିତେ ପ୍ରଥମ କେଳି, ଆର୍ ମତେ ବୁଝାଇ କହିବୁ ସଂକୋଳି, ଶୁଣି ଶୁକ କୃତ୍ୟ କୃତ୍ୟ। ଆର୍ ଧନ୍ୟ ନର ସାଇଁ ଶୁଣ ମନ ଦେଇ, ନର ସାଇଁ, ନର ସାଇଁ। ଆଜି କହିବି କୃଷ୍ଣ ଚରିତ୍ର ନର ସାଇଁ ହେ। ଚପାକ ଚପାକ ଲାଗି ଯାଉଛେ ତୁମରଟା ବୋଲତ। ସଖା, ବୋଇଲେ କେନ୍ତା କର୍ମା ବୋଲଛେ? ଆଗକେ ବଢ଼ବାକେ ପଡ଼ବା ପିଲା। ଆରେ ଆମେ ଭକ୍ତ ଜନ ପ୍ରାଣ ହିତେ। ହେ ମୁଇଁ ତ ଭକ୍ତ ଜନ ପ୍ରାଣ ହିତେ। ହେ ମୋର ଜନମ ମର୍ତ୍ତେ, ମୋର ଜନମ ମର୍ତ୍ତେ। ହେ ମୁଇଁ ତ ଭକ୍ତ ଜନ ପ୍ରାଣ ହିତେ। ହେ ମୋର ଜନମ ମର୍ତ୍ତେ, ମୋର ଜନମ ମର୍ତ୍ତେ। ମୁଇଁ ଭକ୍ତ ଜନ ପ୍ରାଣ ହିତେ। ଭକତି ଭାବରେ ଅର୍ଜୁନ ବାନ୍ଧିଲା। ଭକତି ଭାବରେ ଅର୍ଜୁନ ବାନ୍ଧିଲା ରେ, ଅର୍ଜୁନ ବାନ୍ଧିଲା। ସଖା, ମୁଇଁ ତ ସାରଥି ହେଲି ତା ରଥେ। ମୁଇଁ ତ ସାରଥି ହେଲି ତା ରଥେ। ମୁଇଁ ଭକ୍ତ ଜନ ପ୍ରାଣ ହିତେ। ସଖା ହୋ, ଭକତି ଭାବରେ ଅର୍ଜୁନ ବାନ୍ଧିଲା। ଆଚ୍ଛା, ଆଚ୍ଛା, ଆଚ୍ଛା। ମୁଇଁ ସାରଥି ହେଲି ତା ରଥେ। ବେଲେ? ଅର୍ଜୁନର ଯେତେ ବି ଭକ୍ତି ଥାଉ, ହଁ, ହଁ। ଭଗବାନଙ୍କୁ ସେ ବାନ୍ଧି କରି ରଖିଥିଲା। ଆଉ ଗୁଟେ ମୋର ଭକ୍ତ କିଏ ଥିଲେ? କିଏ ଥିଲେ? ଆରେ ପତିତ ଭକତ ସେ ବିଜ୍ଞାନୀ କୈବର୍ତ୍ତରେ କଲା ମତେ କେଡ଼େ ଭାବ। ବ୍ରହ୍ମା ଶିବ ଯେଉଁ ପାଦ ନ ପାଇଲେ ରେ, ସେ ଧୋଇ ପୋଛିଲା ପାଦ। ହେ ପତିତ ଭକତ ସେ ବିଜ୍ଞାନୀ କୈବର୍ତ୍ତରେ କଲା ମତେ କେଡ଼େ ଭାବ। ବ୍ରହ୍ମା ଶିବ ଯେଉଁ ପାଦ ନ ପାଇଲେ ରେ, ସେ ଧୋଇ ପୋଛିଲା ପାଦ। ଆଣିଲା ଗାମୁଛା ମୋର ପୋଛି ଦେଲା ପାଦ। ଆଣିଲା ଗାମୁଛା ପୋଛି ଦେଲା ପାଦ, ମୋର ପୋଛି ଦେଲା ପାଦ। ସଖା, ଆରେ ଯେନ୍ ପାଦକେ ବ୍ରହ୍ମା ଶିବ ପାଇ ନି ପାରଲେ, ଆଚ୍ଛା, ଆଚ୍ଛା, ଆଚ୍ଛା। ସେ ପାଦକେ ଛାର ଗୁଟେ ଧୀବର ପାଇଗଲା। ପାଇଗଲା। ତ କେଡ଼େ ଭାଗ୍ୟ କରିଥିଲା। ସେ ମୋର କେନ୍ତା ଭକ୍ତ ନି ହେଇଥିବା। ଆଁ? ତ ସେ କାଣା କଲା ବାବୁ, ମୋର ପାଦକେ ଧୋଇ ଦେଲା। ଆର୍ କେନ୍ତା କଲା? ଆର୍ ଖଣ୍ଡେ ଯେନ୍ ଗାମୁଛାଟା ପକେଇଥିଲା, ହଁ, ହଁ। ସେ ଗାମୁଛାଥି ଆନିକରି ପୁଛି ଦେଲା ବାବୁ। ଆଚ୍ଛା, ଆଚ୍ଛା। ସେ ଗାମୁଛାକେ ଭଗବାନ କାଣା କଲେ? କାଣା କଲେ? ମୁଇଁ ତ ଚିରି ଦେଲି ମୋର ହସ୍ତେ, ମୁଇଁ ତ ବେନି ଫାଲ କଲି ହସ୍ତେ, ମୁଇଁ ଭକ୍ତ ଜନ ପ୍ରାଣ ହିତେ। ମୋର ଜନମ ମର୍ତ୍ତ୍ୟେ, ମୋର ଜନମ ମର୍ତ୍ତ୍ୟେ, ମୁଇଁ ଭକ୍ତ ଜନ ପ୍ରାଣ ହିତେ। ସଖା ହୋ, ଯେତେବେଲେ ଗାମୁଛାକେ ଦୁଇ ଫାଲ କରି ଚିରି ଦେଇଥିଲେ, ଆଚ୍ଛା, ଆଚ୍ଛା। ସେ ଗାମୁଛା କାଣା ହେଇଥିଲା? କାଣା ହେଇଥିଲା? ଆରେ ଫାଲେକ ଧୀବର ମୁଣ୍ଡରେ ବାନ୍ଧିଲି ରେ, ଫାଲେକ ଶୂନ୍ୟ ଫିଙ୍ଗିଲି। ଫାଲେ ଧୀବରର ମୁଣ୍ଡେ ବାନ୍ଧିଦେଲି, ଆର୍ ଫାଲେ ଶୂନ୍ୟକେ ଫିକିଦେଲି ବାବୁ। ଆରେ ଫାଲେକ ଧୀବର ମୁଣ୍ଡରେ ବାନ୍ଧିଲି ରେ, ଫାଲେକ ଶୂନ୍ୟ ଫିଙ୍ଗିଲି। ଫାଲେ ଧୀବରର ମୁଣ୍ଡେ ବାନ୍ଧିଦେଲି, ଆର୍ ଫାଲେ ଯେନ୍ ଉପରକେ ଫିକିଦେଲି, ସେଟା କାଣା ହେଲା ଜାନିଛୁ? କେନିକେ ଉଡ଼ି ଉଡ଼ି ପଲେଇ ଯାଇଥିବାର, କାଣା ହେବା? ହେନ୍ତା ନି ସଖା। କେନ୍ତା ହେଇଛେ? ଆରେ ବଡ଼ ଦେଉଲର ନୀଳ ଚକ୍ରେ ପତିତ ପାବନ ବାନା କଲି। ଆଚ୍ଛା। ସଖା, ବଡ଼ ଦେଉଳର ନୀଳ ଚକ୍ର ପତିତ ପାବନ ବାନା କଲି। ଆଚ୍ଛା, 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 ଆଚ୍ଛା। ଆରେ ବିପିନ କହଇ ମୁଇଁ ଭକ୍ତ ଭାବଗ୍ରାହୀ। ବିପିନ କହଇ ଭକ୍ତ ଭାବଗ୍ରାହୀ, ମୁଇଁ ଭକ୍ତ ଭାବଗ୍ରାହୀ। ସଖା, ଆଜି ଦେଖନ୍ତି ସାରା ଜଗତେ, ଆଜି ଦେଖନ୍ତି ସାରା ଜଗତେ, ହେଟା କୈବର୍ତ୍ତର ଗାମୁଛା ସତେ, ହେଟା ସେ ଧୀବରର ଗାମୁଛା ସତେ, ମୁଇଁ ଭକ୍ତ ଜନ ପ୍ରାଣ ହିତେ। ସଖା, ତ ଗୁଟେ କଥା, ଆମର ଆଗରୁ ଇନକେ କିଏ କିଏ ଆଇଥିଲେ? ଇନକେ ପହେଲା ବାଣୀ ଆଇଥିଲେ। ତାପରେ? ତାପରେ ରାଧା ଆଇଥିଲେ। ସେମାନେ କାଣା କାଣା କହିକରି ଗଲେ? ତାକର ନାଁ ଗାଁ କହିକରି ଯାଇଛନ୍ ବିଲା। ବଏଲେ ଇନେ ଆମକୁ ବି କହବାକେ ପଡବା? ଆମକୁ ବି କହବାକେ ପଡବା ବାଧ୍ୟ। ଆର୍ ନାଇଁ କହେଲେ? ଏ ବୁଆ, ତୁଇ ମନ୍ଦିରକେ ଯା, ଆରେ ତାକର ନାଁ ଗାଁ କହିକରି ଯାଉଛନ୍। ନାଇଁ କହେଲେ ଅନାମିଟା ବଲବେ। ବେଲେ କିଏ ଜାନବା? ଠିକ୍ କହୁଛ। ନିଜେ ଯେ ତୁମେ ମୋର୍ ସାଙ୍ଗେ ଏତେ ଦିନ ସାଙ୍ଗ ହେଲନ, ତୁମେ ନାଇଁ ଜାନବାର ମୋର୍ ନାଁ? ଏ ବୁଆ, ତମର ନାଁ କାଣା? ମୋର୍ ନାଁ ହଉଛେ ତ୍ରିନାଥ। ଆରୁ ତମର ଗାଁ? ମୋର୍ ଗାଁ ହଉଛେ ଛେଲବାହାଲ। ଆଚ୍ଛା, ଆଚ୍ଛା। ପୋଷ୍ଟ ଅଗଲାପାଲି। ହଁ। ପଞ୍ଚାୟତ ଯୋଗୀସଡ୍ଡା, ଥାନା ଲୋଇସିଂହା, ଡିଷ୍ଟ୍ରିକ୍ଟ ମୋର୍ ବଲାଙ୍ଗୀର। ଏ ବୁଆ, ତତେ ମୁଇଁ ଇ ନାଁ ପଚରାନି ଭାର୍। ହଁ? ଇ ଘରର ତମର ଡଖେଇ ନା? ହଁ, ହଁ, ଇଟା ମୋର୍ ଡଖେଇ ନା। ଇ ଚାର୍ ଅଙ୍ଗଲିଆଟା ଏଭେ ନି ଚଲବାର୍। ବୋଇଲେ କେନ୍ଟା ଚଲୁଛେ? ବର୍ତ୍ତମାନ ଆଧାର କାର୍ଡ। ସଖା। ବର୍ତ୍ତମାନ ଇନରଟା ଦରକାର ମତେ। ଇନରଟା ଦରକାର ତତେ। ହଁ। ହେ ମୁଇଁ ତ ନନ୍ଦର ନନ୍ଦନ, ମୁଇଁ ମଧୁସୂଦନ। ଲଗେଇ ଦେ ତୋର। ଏ ମୁଇଁ ତ ଦେବକୀର ଜୀବନ, ମୁଇଁ ଯଶୋଦାର ଧନ। ହେ ମୁଇଁ ତ ନନ୍ଦର ନନ୍ଦନ, ମୁଇଁ ମଧୁସୂଦନ। ହେ ମୁଇଁ ତ ଦେବକୀର ଜୀବନ, ମୁଇଁ ଯଶୋଦାର ଧନ। ହେ ମୁଇଁ ତ ରାଧା ଗଲାର ମାଲା, ପାପୀର ପୁଣ୍ୟ। ହେ ମୁଇଁ ତ ରାଧା ଗଲାର ମାଲା, ପାପୀର ପୁଣ୍ୟ। କେ ଦେଲା ମତେ, କେ ଦେଲା ମତେ, କେ ଦେଲା ମୋର୍ ନାମ କୃଷ୍ଣ? କେ ଦେଲା ମତେ, କେ ଦେଲା ମତେ ରେ, କେ ଦେଲା ମୋର୍ ନାମ କୃଷ୍ଣ? ସଖା, କାଣା ହେଇଛେ ଜାନିଛ? କାଣା ହେଇଛେ ରେ ବା? ମୁଇଁ ତ ନନ୍ଦର ନନ୍ଦନ ମଧୁସୂଦନ। ଆଚ୍ଛା, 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 ଆଚ୍ଛା। ମୁଇଁ ତ ଦେବକୀର ଜୀବନ, ଯଶୋଦାର ଧନ। ଆଚ୍ଛା, ଆଚ୍ଛା। ମୁଇଁ ରାଧା ଗଲାର ମାଲା, ପାପୀର ପୁଣ୍ୟ। ହଁ, ହଁ। କିଏ ଦେଲା ମତେ ବାଛି, କିଏ ଦେଲା ମୋର ନାମ କୃଷ୍ଣ? ଆଚ୍ଛା, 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 ଆଚ୍ଛା। ତ କୃଷ୍ଣ ନାମ ବୋଲିକରି ମୋର ନାଁଟା କିଏ ଦେଇଥିଲା ବୋଲୁଛେ ମୁଇଁ? କିଏ ଦେଇଥିଲା? ସଖା, କୃଷ୍ଣ କେନ୍ ଜନ୍ମ ହେଲା ଯେ କୃଷ୍ଣ ବୋଲିକରି ନାମ ଦେଇଥିଲେ? ଏ ବର୍ତ୍ତମାନ। ଇ କୃଷ୍ଣ କେତେଟା ଅକ୍ଷର ଜାନିଛୁ? କେନ୍ତା ଅକ୍ଷର ରେ ବା? କେନ୍ତା ଅକ୍ଷର? ଚାରଟା ଅକ୍ଷରକେ ନେଇକରି କୃଷ୍ଣ ବୋଲି ବର୍ଣ୍ଣନା ହେଇଛେ ବାବୁ। କେନ୍ କେନ୍ ଅକ୍ଷରକେ ନେଇ? ଆରେ ନାରଦ ପଞ୍ଚରାତ୍ରରେ ପ୍ରମାଣ ଅଛେ। କାଁ ବୋଲି ଅଛେ? କକାର ମୁଖଚନ୍ଦ୍ର, ହଁ, ହଁ। ଋକାର ନେତ୍ରମଣ୍ଡଳ, ସକାର ବାହୁ ଯୁଗଳ, ଣକାର ପାଦମେବତେ। ଆଚ୍ଛା, ଆଚ୍ଛା, ଆଚ୍ଛା। କ, ଋ, ସ, ଣ। ଇ ଚାରଟା ଅକ୍ଷରକେ ନେଇକରି କୃଷ୍ଣ ବୋଲିକରି ବନ୍ଦନାଟା ହେଇଛି। ବର୍ଣ୍ଣନା ହେଇଛେ ବାବୁ। ଆଚ୍ଛା, ଆଚ୍ଛା। ତ ଇ କ ଅକ୍ଷରଟା କିଏ? ଋ ଅକ୍ଷରଟା କିଏ? ହଏ। ସ ଅକ୍ଷରଟା କିଏ? ଆରେ ଣ ଅକ୍ଷରଟା କିଏ ଯେ କୃଷ୍ଣ ବୋଲିକରି ନାମ ଦେଲେ? ଆଚ୍ଛା, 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 ଆଚ୍ଛା। କହେବାକେ ପଡ଼ବା ସଖା। ଏ ବୁଆ, କହିଦେ। ଆରେ କ ଅକ୍ଷର ଗୋଟିକ ଯେ ହେ ବ୍ରହ୍ମାଙ୍କ ବାଚକ। ଆରୁ ଅକ୍ଷର ଗୋଟିକ ଯେ ଅନନ୍ତ ବୋଧକ। କ ଅକ୍ଷର ଗୋଟିକ ଯେ ବ୍ରହ୍ମାଙ୍କ ବାଚକ। କ ଅକ୍ଷରେ ନିଜେ ବ୍ରହ୍ମା ହୋଇଥିଲେ, ଋ ଅକ୍ଷରେ ନିଜେ ଅନନ୍ତ ଦେବ ହୋଇଥିଲେ ବାବୁ। କ ଆର୍ ଋ ଯେତେବେଲେ ମିଶିଗଲା, କୃ ହେଇଗଲା ବାବୁ। ସ ଅକ୍ଷର ଗୋଟିକ ଯେ ସେ ତ୍ରିଲୋଚନ। ଆରେ ଣ ଅକ୍ଷରଟି ବାବୁ ହୋଇଛନ୍ତି ଧର୍ମ। ସ ଅକ୍ଷର ଯେନ୍ଟା ଯେ ଦେବ ଦେବ ମହାଦେବ ହେଲେ, ଣ ଅକ୍ଷର ଯେନ୍ଟା ଯେ ଧର୍ମ ପୁରୁଷ ହେଲେ। ଆଚ୍ଛା, ଆଚ୍ଛା। ସ ଆର୍ ଣ ଯେତେବେଲେ ମିଶିଗଲା, ସ୍ନ ହେଇଗଲା। ହଁ। ଏ ଚାରି ଅକ୍ଷର ବାବୁ ଯୁକ୍ତ କରିଦେଲେ। ଯେତେବେଲେ ଗାଗର୍ବୋ ମାନେ ଏଇ ଚାରିଟା ଅକ୍ଷରକେ ଯୁକ୍ତ କରିଦେଲେ ବାବୁ, ଆରେ ଏ ଚାରି ଅକ୍ଷର ବାବୁ ଯୁକ୍ତ କରିଦେଲେ। ଆର୍ କୃଷ୍ଣ ବୋଲି ଗାର୍ଗ୍ୟ ମୁନି ନାମ ଦେଇଥିଲେ। ଇ ଚାରଟା ଅକ୍ଷରକେ ଯେତେବେଲେ କରୁଷଣ, ଇ ଚାରଟା ଅକ୍ଷର ଯେତେବେଲେ ଜୁଟେଇ ଦେଲେ କୃଷ୍ଣ ହେଇଗଲା। ଆଚ୍ଛା, ଆଚ୍ଛା। ଏଣୁକରି ଗାଗର୍ଭ ମୁନି କୃଷ୍ଣ, କୃଷ୍ଣ, କୃଷ୍ଣ ବୋଲିକରି ଦକ୍ଷିଣ କର୍ଣ୍ଣରେ ବାମ ପଟରୁ, ହଁ, ହଁ, ତିନି ଥର ନାମ ଉଚ୍ଚାରଣ କରିଥିଲେ ବାବୁ। କରିଥିଲେ। ସଖା, ଇ ଚାରଟା ଅକ୍ଷର ଆମକୁ କାଣା ଦେସି? କାଣା ଦେସି? ଭାତ ତୁନ ଦଉଥିବା। ଆମର କେନ୍ ଉପକାର କରସି ଇ ଚାରଟା ଅକ୍ଷର? କେନ୍ ଉପକାର କରସି ରେ ବା? ସଖା, ଆରେ କକାରକୁ ଯମ କିଙ୍କର, ଋକାରକୁ ଅନିଷ୍ଟ। ଆଚ୍ଛା। ସକାରକୁ ହୃଦେ ସ୍ମରନ୍ତେ ନାଶ ଯାଏ ପାତକ। କକାରକୁ ଯମ କିଙ୍କର, ଋକାରକୁ ଅନିଷ୍ଟ। ଆଚ୍ଛା, ଆଚ୍ଛା, ଆଚ୍ଛା। କ ଅକ୍ଷରକେ ଯଦି ଜପୁଥିବ, ଘୋଷୁଥିବ, ହଁ, ତୋର ଘରକେ ମାଛି ଗୁଡ଼ିଆ ପଟା ବି ଢୁକି ନି ପାରେ। ଢୁକି ନି ପାରନ୍, ସତ୍ କଥା। ଋକାରକୁ ଅନିଷ୍ଟ। ହଁ। ତୋର ଶରୀରରେ ଖରାପ ରାଶି ପ୍ରବେଶ କରି ନି ପାରେ। ହଁ, ହଁ। କି ତୋର ଶରୀରରେ କିଛି କ୍ଷତି କରି ନି ପାରେ। ନାଇଁ କରିପାରେ, ସତ୍। ସକାରକୁ ହୃଦୟ ସ୍ମରନ୍ତେ ନାଶ ଯାଏ ପାତକ। ଆଚ୍ଛା, ଆଚ୍ଛା। ସ ଅକ୍ଷରକେ ଯଦି ଜପୁଥିବ, ଘୋଷୁଥିବ, ତୋର ଶରୀରରେ ଯେତେ ରୋଗ ବ୍ୟାଧି ଥିବା ସବୁ ଦୂର ହେଇଯିବା ବୋଲଛେ। ଦୂର ହେଇଯିବା। ଆରେ ନକାର ବ୍ୟାଧି ଡରେ, ଣକାର ମୃତ୍ୟୁ ଡରେ। କର୍ଣ୍ଣ ପବିତ୍ର ଯେ ହୋଇ କୃଷ୍ଣ ନାମ ଶୁଣିଲେ। ତାର କାମ ଗଲା। ହଁ, ହଁ। ଦେସି କାଣା ଇ ଚାରଟା ଅକ୍ଷର ଆମକୁ? କାଣା ଦେସି? ଆରେ କକାର ଦିଏ ଭକତି, ଋକାର ଦିଏ ହସ। ସକାର ଦିଏ ଦିବ୍ୟ ଜ୍ଞାନ, ଣକାର ସହବାସ। କକାର ଦିଏ ଭକତି, ଋକାର ଦିଏ ହସ, ସକାର ଦିଏ ଦିବ୍ୟ ଜ୍ଞାନ, ଣକାର ସହବାସ। ଆଚ୍ଛା, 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 ଆଚ୍ଛା। ଆରେ ମିଥ୍ୟା ନୁହଁ ଇଏ ପଣ୍ଡିତ, ଏହା ଅଟେ ପ୍ରମାଣ। ଲଗା ଦେ। ବ୍ରହ୍ମ ବୈବର୍ତ୍ତ ପୁରାଣ ବିପିନର ରଚନା। ହରି ହେ ଏକ ଦିବସରେ ନନ୍ଦ ନନ୍ଦନ, ଆଉ ନିଜ ପୁର ପଲଙ୍କରେ ଶୟନ।